ପିଲାମାନେ ଆମେ ଆମ ଗଣିତର ଆଉ ଗୋଟିଏ ପ୍ରଶ୍ନରେ ଆସି ପହଞ୍ଚି ଯାଇଛେ। ପ୍ରଶ୍ନଟି ଦେଇଛି, ଗୋଟିଏ ଚତୁର୍ଭୁଜାକୃତି ଜମିର ଚାରିପାଖ ପାଖର ଦୈର୍ଘ୍ୟ ଯଥାକ୍ରମେ 15 ମିଟର, 12 ମିଟର, 17 ମିଟର ଏବଂ 11 ମିଟର। ଏହାର ଚାରିପାଖରେ ବାଡ଼ ବୁଝିବା ପାଇଁ ମିଟର ପିଛା 6 ଟଙ୍କା ହିସାବରେ ଆମର କେତେ ଟଙ୍କା ଖର୍ଚ୍ଚ ହେବ? ପିଲାମାନେ ଚାଲ ଦେଖିବା ମୁଁ ଏ ଗଣିତଟି କିପରି ସମାଧାନ କରୁଛି। ପିଲାମାନେ ଦତ୍ତ ପ୍ରଶ୍ନରେ ଦେଲା ଭଳିଆ ମୁଁ ଏଠି ଗୋଟିଏ ଚତୁର୍ଭୁଜାକୃତି ଜମି ଅଙ୍କନ କରିଛି, ଯାହାର କି ଏ ବି ବାହୁର ଦୈର୍ଘ୍ୟ 11 ମିଟର, ବି ସି ବାହୁର ଦୈର୍ଘ୍ୟ 17 ମିଟର, ସି ଡି ବାହୁର ଦୈର୍ଘ୍ୟ 12 ମିଟର ଏବଂ ଏ ଡି ବାହୁର ଦୈର୍ଘ୍ୟ 15 ମିଟର। ପ୍ରଥମେ ଆମେ ଲେଖିବା ଏ ବି ସି ଡି ଚତୁର୍ଭୁଜରେ ଏ ବି ବାହୁ ସମାନ 11 ମିଟର। ବି ସି ବାହୁ ସମାନ 17 ମିଟର। ସି ଡି ବାହୁ ସମାନ 12 ମିଟର ଏବଂ ଏ ଡି ବାହୁ ସମାନ 15 ମିଟର। ପିଲେମାନେ ଆମେ ଏବେ ଚତୁର୍ଭୁଜର ସମସ୍ତ ବାହୁମାନଙ୍କର ଦୈର୍ଘ୍ୟ ଏବେ ଲେଖିଦେଇଛୁ। ଚାଲ ଏବେ ଏହାର ପରିସୀମା କିପରି ବାହାରୁଛି ଦେଖିବା। ତାହେଲେ ଏ ବି ସି ଡି, ଏ ବି ସି ଡି ଚତୁର୍ଭୁଜର ପରିସୀମା ସମାନ, ଯେତେବେଳେ ଆମେ ଏ ବି ସି ଡି ଚତୁର୍ଭୁଜର ପରିସୀମା ବାହାର କରିବା ସେତେବେଳେ ଆମେ ଜାଣ ଯେ ପିଲାମାନେ ଇଏ ସମସ୍ତ ବାହୁର ଦୈର୍ଘ୍ୟ ଗୁଡ଼ିକୁ ଆମକୁ ଯୋଗ କରିଦେବାକୁ ପଡ଼ିବ। 11 ମିଟର ମିଶାଣ 17 ମିଟର ମିଶାଣ 12 ମିଟର ମିଶାଣ 15 ମିଟର, ଏହିସବୁକୁ ଯୋଗ କରିଦେଲେ ଆମର ଚତୁର୍ଭୁଜର ପରିସୀମାଟି ବାହାରି ପଡ଼ିବ। ଚାଲ ପିଲାମାନେ ଯୋଗ କରି ଦେଖିବା ଏଠାର ପରିସୀମାଟି କେତେ ହେଉଛି, 55 ମିଟର। ପିଲେମାନେ ଚତୁର୍ଭୁଜଟିର ପରିସୀମା ବାହାରିଗଲା ପିଲାମାନେ 55 ମିଟର। ବର୍ତ୍ତମାନ ସେ ପ୍ରଶ୍ନ କ'ଣ କହିଛି, ଚାଲ ଆମେ ପ୍ରଶ୍ନକୁ ଫେରିଯିବା। ପିଲାମାନେ ପ୍ରଶ୍ନଟି କହିଛି ଚାରିପାଖରେ, ଏଇ ଯେଉଁ ଚତୁର୍ଭୁଜର ଚାରିପାଖରେ ବାଡ଼ ବୁଝିବା ପାଇଁ ମିଟର ପିଛା 6 ଟଙ୍କା ହିସାବରେ କେତେ ଟଙ୍କା ଖର୍ଚ୍ଚ ହେବ? ପ୍ରଥମେ ଆମେ ଦେଖିଲେ ଆମର ଆସିଲା 55 ମିଟର, ଏହାର ପରିସୀମା ହୋଇଗଲା 55 ମିଟର, 1 ମିଟରକୁ ଖର୍ଚ୍ଚ ହେଉଛି 6 ଟଙ୍କା। ତେବେ ଆମର 55 ମିଟରକୁ କେତେ ଟଙ୍କା ଖର୍ଚ୍ଚ ହେବ, ଚାଲ ମୁଁ ବାହାର କରି ଦେଖାଇ ଦେଉଛି। ଲେଖିବା 1 ମିଟର ବାଡ଼ ବୁଝିବାକୁ ଖର୍ଚ୍ଚ ହୁଏ ସମାନ 6 ଟଙ୍କା। ତେବେ ଆମର ଅଛି କେତେ ନା 55 ମିଟର, 55 ମିଟର ବାଡ଼ ବୁଝିବାକୁ ଖର୍ଚ୍ଚ ହେବ ସମାନ 55 × 6 ସମାନ କେତେ ହେଇଯିବ ପିଲାମାନେ, 330 ଟଙ୍କା। ଅତେବ ଚତୁର୍ଭୁଜା କୃତି ଜମିରେ ବାଡ଼ ବୁଝିବା ପାଇଁ ବା ନିମନ୍ତେ ବା ପାଇଁ 330 ଟଙ୍କା ଦେବାକୁ ହେବ। ପିଲେମାନେ ଏହିଭଳି ଭାବରେ ଆମେ ଏ ଗଣିତଟି ସମାଧାନ କରିପାରିବା। ପିଲାମାନେ ତମେ ଏ ଗଣିତଟି ନିଜ ନିଜ ଖାତାରେ କର, 2ରୁ 4 ଥର କର। ଯଦି ନ ଆସୁଛି ତାହେଲେ ମୋତେ ମୋ କମେଣ୍ଟ ବକ୍ସରେ ଲେଖି ଜଣାଅ ପିଲାମାନେ, ମୁଁ ଆର ଆହୁରି ସହଜ କିପରି ହେବ ତା ଆପଣମାନଙ୍କ ପାଇଁ ଚେଷ୍ଟା କରିବି। ପିଲାମାନେ ପ୍ରଶ୍ନଟି କହିଛି ଗୋଟିଏ ବର୍ଗାକୃତି ବିଶିଷ୍ଟ ଜମିର ବାହୁର ଦୈର୍ଘ୍ୟ 25 ମିଟର, ଏହା ମଧ୍ୟରେ ଚାଷ କରିବା ପାଇଁ
प्रति वर्ग मीटर को 4 टंका हिसाब रे केते टंका खर्च हेबो। पिला माने चलो मु ए गणित टी चित्र करी प्रथमे बुझे दोची। प्रश्न रे दिया गला बोली मु एठारे गोटे वर्ग चित्र अंकन करिछि जहार कि प्रत्येक बाहुर दैर्घ्य प्रश्न रे देइछि 25 मीटर। चलो पिला माने मु एठी लिखि दोची 25 मीटर। जदि गोटे बाहुर दैर्घ्य 25 मीटर हला अन्य समस्त बाहुर दैर्घ्य मध्ये 25 मीटर हबो। ताहले वर्गचित्रर क्षेत्रफल आमे किपर बाहर करिबा चलो देखिबा। प्रथमे आमे लिखिबा ए बी सी डी वर्गचित्रर बाहुर दैर्घ्य समान 25 मीटर। तेबे ए बी सी डी वर्ग चित्रर क्षेत्रफल हेब समान बाहु गुणन बाहु, तो आर क्षेत्रफल 25 गुणन 25 आमर आसीजीव केते ना 625 वर्ग मीटर। पिला माने ए बी सी डी वर्ग चित्रर क्षेत्रफल आमर आसीगला 625 वर्ग मीटर। पिला माने आमर एठी ए बी सी डी जो वर्ग चित्र देइछि वर्गाकृति जमी देइछि यार क्षेत्रफल होउछि 625 वर्ग मीटर। हेले पिला माने प्रश्न कहिछि एक वर्ग मीटर को खर्च होउछि 4 टंका। सेही हिसाब रे आमे बाहर करिबा 625 वर्ग मीटर को खर्च हेबो केते टंका। चलो पिला माने केमिति होउछि मु तुमको देखै दउ। वर्तमान आमे लेखिबा एक वर्ग मीटर को एक वर्ग मीटर चाष करिबा निमंत करिबा पाई खर्च हुए समान 4 टंका। तो पिले माने एक वर्ग मीटर चाष करिबा पाई खर्च हुए 4 टंका आ तार अच्छी केते ना 625 वर्ग मीटर। ताहले 625 वर्ग मीटर चाष करिबा निमंते निमंते खर्च हेबो समान हेबो समान 625 गुणन 4। 625 से 4 गुणिले केते आसीबो पिला माने 2500 टंका। पिला माने एही गणित को आमे एही भली भाबरे समाधान करी परिबा। पिला माने चलो लिखि दबा आर अतेब अतेब ए बी सी डी वर्गाकार जमी को चाष करिबा निमंते मोट 2500 टंका खर्च हेबो। पिलामाने ए गणित को बारंबार करो जहाँ फल कि ये तुम पाई बहुत सहज हो जीव। पिलामाने से पर्यंत रहुचे पिलामाने मिसिबा गोटे नेक्स्ट वीडियो रे। जय हिंद जय भारत।